ແຕ່ລະມື້ແຕ່ລະເວັນ ຄວນນຶກເຖິງຄວາມຈິງອັນເປັນສຸດທ້າຍຂອງຊີວິດນີ້ເດີ ຄືຄວາມຕາຍນັ້ນແຫຼະ. ແລ້ວກໍທຳຄວາມເຂົ້າໃຈກັບຄວາມຕາຍ ແລ້ວກໍຍອມຮັບມັນໃຫ້ໄດ້. ຍອມຮັບໃຫ້ເຈົ້າຂອງນີ້ແຫຼະ. ເຮົາເຫັນຜູ້ອື່ນຕາຍ ເຮົາອາດຈະເປັນທຳມະດາ ທີ່ບໍ່ແມ່ນຍາດ ທີ່ບໍ່ແມ່ນຄົນຜູກພັນ ທີ່ບໍ່ແມ່ນຄົນທີ່ມີບຸນຄຸນຕໍ່ກັນ ທີ່ບໍ່ແມ່ນຄົນທີ່ບໍ່ໄດ້ເຄົາລົບຕໍ່ກັນ. ເຮົາເຫັນເຂົາຕາຍ ເຮົາອາດຈະທຳມະດາ ແຕ່ວ່າຄົນທີ່ເຮົາຜູກພັນ ຄົນທີ່ເຮົາເຄົາລົບ ຮັກ ເຮົາຊິເສຍໃຈ. ນັ້ນຄືເຮົາບໍ່ເຂົ້າເຖິງຄວາມຈິງວ່າທຸກຄົນເກີດມາຕ້ອງຕາຍ ຫຼືທຳມະຊາດມີຄວາມເກີດຂຶ້ນແບບນີ້ແຫຼະ ກໍຕ້ອງມີຄວາມຕາຍເປັນທຳມະດາ. ຄົນເຮົາມັນບໍ່ຈາກກັນເປັນ ມັນກໍຈາກກັນຕາຍຢູ່ແລ້ວລະ. ຈຶ່ງວ່າທຳຄວາມເຂົ້າໃຈໃຫ້ມັນເຖິງເຂົ້າໄປໃນຄວາມຮູ້ສຶກເລີຍ ແລ້ວກໍຍອມຮັບກັບມັນ. ຈັ່ງວ່າມັນຈຶ່ງຊິບໍ່ໄດ້ໂສກເສົ້າ ແລະ ເສຍໃຈ. ຄວາມໂສກເສົ້າ ຄວາມເສຍໃຈເກີດຂຶ້ນຈາກຄວາມອາໄລອາວອນ. ມີສອງຢ່າງ ຖ້າຊິວ່າຄວາມຜູກພັນຂອງຄົນ ຜູກພັນໃນຖານະທີ່ພໍໃຈ ຜູກພັນໃນຖານະທີ່ໄມ່ພໍໃຈກໍມີເດີ. ໂລກນີ້ເປັນຂອງຄູ່ກັນຢູ່ແລ້ວ. ຜູກພັນໃນຖານະທີ່ໄມ່ພໍໃຈ ໂກດກຽດກັນໄວ້. ຖ້າສົມມຸດວ່າເຂົາຕາຍ ດີໃຈ ສົມນ້ຳໜ້າ ສົມນ້ຳໜ້າຮຽດມັນ ອົດສະວ່າຕາຍນະແມ້. ນີ້ ເຫັນບໍ່ລະ? ຢ່າຄິດວ່າບໍ່ຜູກພັນເດີ. ຜູກພັນໃນຖານະທີ່ໄມ່ພໍໃຈ ຄວາມກຽດ. ຜູກພັນໃນຖານະທີ່ພໍໃຈ ຄືຄວາມເຂົ້າໃຈກັນ ຫຼືມີຜົນປະໂຫຍດຮ່ວມກັນ ກໍວ່າໄປ. ນັ້ນແຫຼະ ບໍ່ວ່າຄົນທີ່ຮັກ ຫຼືຄົນທີ່ກຽດ ຕາຍເໝືອນເດີມ. ຈຶ່ງວ່າທຳຄວາມເຂົ້າໃຈດີໆ ຍອມຮັບໃຫ້ມັນໄດ້. ຖ້າຊິພູດເຖິງວ່າ ທຳຂອງພະໂສດາບັນ ໂສດາບັນນີ້ແປວ່າຜູ້ໄມ່ຕົກຕ່ຳເປັນທຳມະດາ ຜູ້ບໍ່ກັບມາເກີດໄປໃນອະບາຍຍະພູມ. ແລ້ວຈັ່ງມາແບ່ງມາແຍກອອກວ່າເປັນ ໂກລັງໂກລະໂສດາມັງ ສະຕຸກຂະຕະປະລະມະໂສດາມັງ ເອກະພິຊີມັງ ຈັ່ງມາແຍກເອົາ. ໂສດາບັນເວົ້າໂດຍລວມ ໂດຍຄລຸມເອົາໄວ້ ແປວ່າຜູ້ຂາດແລ້ວ ຫ່າງແລ້ວຈາກອະບາຍະພູມ ບໍ່ເກີດເປັນເດຍລະສານ ບໍ່ເກີດເປັນສັດນະລົກ ເປດ ແລະ ສຸລະກາຍນະ ມີມະນຸດ ແລະ ເທວະດາເປັນທາງໄປເທົ່ານັ້ນ ແລະ ໄມ່ເກີນເຈັດຊາດ ໝາຍເຖິງເກີດອີກໄມ່ເກີນເຈັດຊາດ. ນີ້ເວົ້າຄລຸມໄວ້ໂດຍໂສດາບັນ ກໍຈະເຖິງຊຶ່ງພະນິບພານ ແລ້ວຈັ່ງຄ່ອຍແບ່ງແຍກອອກມາ. ຫຼືທີ່ເຂົາຖາມເລື່ອງວ່າ ທຳຂອງພະໂສດາບັນລະສັກກາຍະທິດຖິໃຊ່ໄໝ? ບໍ່ແມ່ນ ຍອມຮັບໃນຄວາມຕາຍ ໂສດາບັນ. ຖ້າວ່າລະສັກກາຍະທິດຖິ ມັນເປັນອະນາຄາມີເລີຍ. ລະສັກກາຍະທິດຖິທັງເບິດນັ້ນນະ ຮູບ ເວທະນາ ສັນຍາ ສັງຂານ ວິນຍານ ຮູ້ເຫັນເປັນອະນິດຈັງອະນັດຕາ ທັງເບິດເລີຍ. ມັນບໍ່ທັນໄດ້ປ່ອຍອາລົມຕົງນັ້ນໄດ້ ດຽວນີ້ ເລີຍບອກເອົາງ່າຍໆ ຫຼືຄົນເຂົ້າໃຈງ່າຍໆ ຈະໄປຕີຄວາມໝາຍວ່າຕ້ອງລະສັກກາຍະທິດຖິ. ຄຳວ່າສັກກາຍະຍັງຖືວ່າຢູ່ເດ້ນະ ສັກກາຍະ. ແຕ່ວ່າທຳຂອງໂສດາບັນໂດຍເບື້ອງຕົ້ນ ຍອມຮັບຄວາມຕາຍ ວ່າຕົວເອງເກີດມາຕ້ອງຕາຍແນ່ໆ ເຫັນຕາມຄວາມເປັນຈິງວ່າບຸກຄົນທີ່ຮັກກໍຕ້ອງຕາຍຈາກເຮົາ ຫຼືເຮົາກໍຕ້ອງຕາຍຈາກເຂົາ, ບຸກຄົນທີ່ກຽດ ເຮົາກໍຕ້ອງຕາຍຈາກເຂົາ, ເຂົາກໍຕ້ອງຕາຍຈາກເຮົາ. ທັງທີ່ໄມ່ຮັກແລະໄມ່ກຽດ ຕ່າງຝ່າຍກໍຕ້ອງຕາຍ ຄືຍອມຮັບຄວາມຕາຍນີ້ເອງ. ແລະນຶກເຖິງຄວາມຕາຍເປັນອາລົມນີ້ແໝ ມັນກໍບໍ່ເຖິງຂັ້ນເປັນອາລົມດອກ ແຕ່ວ່າເຂົ້າໃຈ ເຂົ້າເຖິງໃນຄວາມຮູ້ສຶກ ເພິ່ນເລີຍເອີ້ນວ່ານຶກເຖິງຄວາມຕາຍເປັນອາລົມມັງ. ແລະຄືມັນຍອມຮັບຄວາມຕາຍນີ້ ໂດຍເບື້ອງຕົ້ນນີ້ເວົ້າຕາມຕຳລານະ ຫຼືວ່າສັກກາຍະທິດຖິ ວິຈິກິດສາ ແປວ່າຫຍັງ? ຄວາມລັງເລສົງໄສ ນີ້ມັນກໍຄຸມໄວ້ຊື່ໆ. ເຂົາວ່າໄມ່ສົງໄສໃນຄຳສອນພຸດທະເຈົ້າ ນີ້ກໍເປັນແຄ່ແຍກຍ່ອຍ ແຍກຍ່ອຍເດ້ນະ ບໍ່ທັນໄດ້ເປັນໂຕຕົງທີ່ຄຸມໄວ້ໂດຍບໍ່ມີຂໍ້ຖົກຖຽງ ເວົ້າອີ່ຫຍັງມາກໍຊ່າງ ລວມຢູ່ໃນຄຳວ່າ ສັດໂລກເປັນໄປຕາມກຳ ທຸກສິ່ງທຸກຢ່າງເປັນໄປຕາມຄວາມຈິງ ໄມ່ສົງໄສເລື່ອງຂອງກຳ ເນຍ ເຊື່ອໝັ້ນໃນທຳ ເຊື່ອໝັ້ນໃນຄວາມຈິງ ນີ້ຕ່າງຫາກ ຄຸມໄວ້ເບິດແລ້ວ. ກໍໄມ່ສົງໄສໃນຄຳສອນພະເຈົ້າ ກໍຖືກນີ້ ມັນກໍຢູ່ໃນຂໍ້ນີ້ແລ້ວ ໄມ່ສົງໄສເລື່ອງຂອງກຳ ບໍ່ສົງໄສເລື່ອງຂອງທຳກໍວ່າ ສັດໂລກເປັນໄປຕາມກຳກໍວ່າ ນີ້ມັນກໍຄຸມຢູ່ໃນຕົວນີ້ແລ້ວ ໄມ່ສົງໄສ ໄມ່ສົງໄສທຳໃດໆ ຄວາມຈິງໃດໆ ໄມ່ໃຊ່ຄວາມເຊື່ອ ແຕ່ເປັນຄວາມຈິງ ເນຍ ອັນທີສອງມັນ ສີລະພົດຕຸປາມາດ ແມ່ນວ່າ ຫຼັກສູດຂຽນໄວ້ວ່າ ສິນຊິບໍລິສຸດມັ້ງ ໄມ່ບໍລິສຸດມັ້ງ ມັນບໍ່ແມ່ນ ລູບຄລຳສິນວ່າຊັ້ນ ບໍ່ແມ່ນ ສິນບໍລິສຸດແຕ່ເລີ່ມຕົ້ນແລກເລີຍ ຄືໄມ່ມີຄວາມຄິດໃນການບຽດບຽນທຳລາຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ທັງຄົນ ແລະ ສັດ ທັງມະນຸດ ແລະ ອະມະນຸດ ບໍ່ມີຄວາມຄິດເລີຍເດ້ ມັນບໍ່ມີເລີຍແໝ ມັນລືມໄປເລີຍ ອັນເລື່ອງວ່າຊິໄປຫາຕີຫາຂ້າຫາລັກຄົນ ມັນບໍ່ມີ ແຕ່ວ່າຄຳເວົ້າຕ້ອງອະທິບາຍແບບນີ້ ມັນກໍເລີຍຕ້ອງໄດ້ເວົ້າແບບນີ້ ຖ້າບໍ່ຍົກສົມມຸດຂຶ້ນມາເວົ້າ ມັນບໍ່ເຂົ້າໃຈດອກ ເພາະວ່າມັນບໍ່ມີຄວາມຄິດເລີຍ ໃນການທີ່ໄປທຳລາຍບຽດບຽນ. ສະນັ້ນ ບໍ່ວ່າຊິອະລິຍະຂັ້ນໃດກໍຊ່າງ ຄຳວ່າຈິດປົກກະຕິ ສິນປົກກະຕິ ຫຼື ຄວາມບໍລິສຸດອັນນີ້ ສະເໝີກັນເບິດທຸກຂັ້ນ ບໍ່ວ່າຊິໂສດາຈົນຮອດອະລະຫັນ ບໍລິສຸດ ຮຽກວ່າບໍລິສຸດ ຮຽກວ່າປົກກະຕິກໍວ່າ ປົກກະຕິຄືໃຈມັນບໍ່ຄິດປຸງແຕ່ງວ່າຊິໄປຕີໄປຂ້າໃຜແໝ ປົກກະຕິແໝ ເລີຍເອີ້ນວ່າປົກກະຕິ ແລະ ພະໂສດາບັນສາມຢ່າງນີ້ ຍອມຮັບຄວາມຕາຍ ບໍ່ວ່າຂອງຜູ້ອື່ນ ບໍ່ວ່າຂອງເຈົ້າຂອງເອງ ຍອມຮັບມັນ ມັນເລີຍບໍ່ມີຄວາມໂສກເສົ້າປານໃດ ມີຢູ່ ຫັ່ງບໍ່ຍາວນານດອກ. ໂກດມີບໍ່? ມີ ແຕ່ວ່າຫັ່ງສັ້ນລົງ ບໍ່ມີປະຕິຄະອາຄາດຕໍ່ໄປ ສູນຂຶ້ນຢູ່ ໂມໂຫຢູ່ ຕັດລົງ. ກາມະລາຄະມີບໍ່? ມີ ເອີ້ນວ່າທຳໂສດາບັນ ເອົາແຄ່ສາມຂໍ້ນັ້ນແຫຼະ ເອີ້ນວ່າຍອມຮັບຄວາມຕາຍແບບບໍ່ສົງໄສ ເຂົ້າໃຈ ຍອມຮັບ ຄົນທີ່ເຮົາຮັກຕາຍ ມັນຊິສະເທືອນເຂົ້າມາ ເປັນທຳມະດາຂອງສັດໂລກ ເປັນທຳມະດາຂອງສິ່ງທັງຫຼາຍທັງປວງ ສິ່ງໃດສິ່ງໜຶ່ງເກີດເປັນທຳມະດາ ສິ່ງນັ້ນກໍຕາຍເປັນທຳມະດາ ເປັນທຳມະດາ ຍອມຮັບ. ບຸກຄົນທີ່ກຽດກໍເໝືອນກັນ ເນຍ ສ່ວນມາກເຮົາຊິເວົ້າເອົາແຕ່ບຸກຄົນທີ່ຮັກ ເວົ້າບຸກຄົນທີ່ກຽດນັ້ນເລີຍ. ຄົນເຮົາມັນເກີດມາເພາະຄວາມ ຖ້າມີຄວາມຮັກແລ້ວກໍມີຄວາມກຽດ ມີຄວາມພໍໃຈແລ້ວກໍມີຄວາມໄມ່ພໍໃຈນັ້ນແຫຼະ ຈັ່ງຊັ້ນ ນັ້ນແຫຼະ. ແລ້ວກໍສິນນີ້ບໍລິສຸດເລີຍ ບໍ່ແມ່ນອັນລູບຄລຳສິນ ບໍ່ແມ່ນແບບນັ້ນ ເຂົາກໍແປໄປຕາມໄວຍາກອນມັນຊື່ໆດອກ ແຕ່ເຮົາແປຕາມຄວາມຮູ້ສຶກເລີຍ ແປຕາມຄວາມຮູ້ສຶກ ອັນນີ້ເອົາຄວາມຮູ້ສຶກອອກມາເປັນຄຳເວົ້າ ນັ້ນແຫຼະ. ສິນບໍລິສຸດ ຍອມຮັບຄວາມຕາຍເປັນທຳມະດາ ບໍ່ສົງໄສເລື່ອງຂອງກຳ ນີ້ ບໍ່ແມ່ນບໍ່ສົງໄສເລື່ອງຄຳສອນພຸດທະເຈົ້າ ນີ້ເປັນແຍກຍ່ອຍ. ພຸດທະເຈົ້າກໍສອນເລື່ອງກຳຢູ່ແລ້ວ ກໍບໍ່ສົງໄສ ກໍຖືກລວມຢູ່ໃນນີ້ທັງເບິດນັ້ນແຫຼະ ບໍ່ຜິດ. ນັ້ນແຫຼະ ຈັ່ງວ່າພວກເຮົານັ້ນ ເວົ້າຢ່າງໜຶ່ງວ່າ ພາສາເກີດມາຫາກິນຊ້ຳຕາຍ ຢ່າຫຼົງໄຫຼ ຢ່າລຸ່ມຫຼົງໃນກຽດຕິຍົດຊື່ສຽງວ່າຫຼາຍເດີ. ຄຳສັນລະເສີນ ຄົນມັກຍ້ອງເດ້ ຄົນມັກຍ້ອງ ມັກຍ້ອງວ່າເຈົ້າເກັ່ງເນາະ ມັກຍ້ອງວ່າເຈົ້າໄດ້ຍົດນັ້ນຍົດນີ້ເນາະ ຍົກຍ້ອງວ່າເຈົ້າເປັນຄົນດີເນາະ. ອັນຄົນເລວມັນບໍ່ເອົາ ອັນແນວເລວໆມັນກໍມີຢູ່ໃນຄົນດຽວກັນຢູ່ແລ້ວ ນັ້ນແຫຼະ. ມັນມີຢູ່ສອງຢ່າງໃນໂຕຄົນຜູ້ໜຶ່ງຢູ່ແລ້ວ ໃນໃຈຂອງຜູ້ນັ້ນຢູ່ແລ້ວ ດີກັບເລວກໍຢູ່ນຳກັນ ພໍໃຈກັບບໍ່ພໍໃຈກໍຢູ່ນຳກັນ ນັ້ນແຫຼະ. ຄົນເຮົາມັນມັກຍ້ອງເດີ ຈະໄປໃຫ້ເຂົ້າໃຈ ຖ້າຖືກໃຈເຂົາ ເຂົາໄດ້ສ່ວນຜົນປະໂຫຍດ ເຂົາກໍຍ້ອງ ຖ້າໄມ່ຖືກໃຈເຂົາ ໄມ່ໄດ້ຜົນປະໂຫຍດ ເຂົາກໍດ່າ ມີເທົ່ານີ້ ນັ້ນແຫຼະ. ຄວນໃຫ້ຮູ້ທັນ ໃຫ້ໄວ ໃຫ້ໄວ ຄວາມຄິດເຮົານັ້ນ ຕໍ່ຄຳສັນລະເສີນ ແລະ ນິນທາ. ແຕ່ຄົນທີ່ມີທຳເທົ່ານັ້ນເດ້ ຈັ່ງຊິເຂົ້າໃຈສິ່ງເຫຼົ່ານີ້. ຄົນທີ່ມີຄວາມຈິງ ຄຳວ່າທຳ ຄົນທີ່ສຶກສາຄຳສອນພຸດທະເຈົ້າ ຄົນທີ່ເຂົ້າເຖິງຄວາມຈິງ ຄົນທີ່ລະນຶກນຶກຕຶກຕຣອງໃນຕົວເອງຢູ່ແລ້ວ ຈຶ່ງຈະທັນ ຫຼື ໄວ ຄວາມໄວຂອງຈິດຂອງເຮົາ ຄວາມຄິດຂອງເຮົາ ທັນຕໍ່ຄຳສັນລະເສີນ ແລະ ນິນທາ ທັນຕໍ່ຄວາມໄດ້ມາ ແລະ ເສຍໄປ ທັນຕໍ່ຍົດ ແລະ ກໍເສື່ອມຍົດ ທັນຕໍ່ລາບ ແລະ ກໍເສື່ອມລາບ ທັນຕໍ່ສຸກ ແລະ ກໍທຸກ ສຸກບໍ່ມີ ທຸກບໍ່ມີ ນີ້ໃຫ້ມັນທັນ. ແຕ່ວ່າສຸກກໍຄືພໍໃຈແນ່ ເຂົ້າໄປຍຶດແລ້ວ ຄວາມບໍ່ພໍໃຈແມ່ນບໍ່ຍຶດມັນກໍໄດ້ມາ ເພາະມັນຍຶດຕົວໜຶ່ງໄດ້ຕົວສອງ. ຈັ່ງວ່າພວກເຮົາຊິມາຝຶກຫັດປະຕິບັດກັນຢູ່ນີ້ ມາລະ ບໍ່ແມ່ນມາເອົາເພື່ອໃຫ້ໄດ້ເປັນຫຍັງດອກ. ຫຼື ພິກສຸນັກບວດທັງຫຼາຍນີ້ ບວດເຂົ້າມາແລ້ວນີ້ ເຮົາບໍ່ໄດ້ບວດຕາມປະເພນີໂດຍງົມໆງາຍໆ ໂດຍບໍ່ໄດ້ເຂົ້າໃຈອີ່ຫຍັງມັນເດ້. ເຮົາເຫັນທຸກ ເຮົາເຫັນຄວາມຊິງດີຊິງເດັ່ນ ຄວາມແກ່ງ ຄວາມແຍ່ງ ເຮົາເຫັນສາເຫດແຫ່ງທຸກຄືຄວາມຢາກໄດ້ດັ່ງໃຈນັ້ນແຫຼະ. ເຮົາເຫັນຫົນທາງດັບທຸກ ເຮົາເຫັນວິທີທີ່ດັບແລ້ວ ເພື່ອຊິໃຫ້ເຂົ້າເຖິງທີ່ສຸດຄືຄວາມດັບຄວາມເກີດ ບໍ່ກັບມາເກີດອີກເດ້. ເຮົາບໍ່ໄດ້ບວດຕາມປະເພນີ ເຮົາບໍ່ໄດ້ບວດໄປຕາມຄວາມເຊື່ອ ເຮົາບໍ່ໄດ້ບວດໄປຕາມທີ່ເຄີຍສືບຕໍ່ກັນມາ. ເໝືອນກັນກັບເຮົາເຄົາລົບນັບຖື ຄວາມເຊື່ອ ຫຼື ສັດທາຂອງເຮົາ ເຮົາບໍ່ໄດ້ສັດທາໂດຍມີຜູ້ໃດຜູ້ໜຶ່ງພາໄຫວ້ ເຮົາຈັ່ງໄຫວ້ເດ້. ເຮົາບໍ່ໄດ້ໄຫວ້ຕາມຄວາມເຊື່ອຂອງໃຜອີກ ນັ້ນແຫຼະ. ເຮົາໄຫວ້ເພາະວ່າເຮົາເຫັນຄວາມຈິງ. ເຮົາເຄົາລົບນັບຖືນີ້ຄືຍອມຮັບ ຍອມຮັບຄຳສອນເພິ່ນ ຄຳສອນເພິ່ນເປັນຈິງ. ເຮົາຍອມຮັບຕົງນີ້ຕ່າງຫາກ. ນີ້ ເຮົາຈຶ່ງເລີຍເຄົາລົບກາບໄຫວ້ໂດຍບໍ່ມີຂໍ້ຖົກຖຽງ ບໍ່ມີຂໍ້ຂັດແຍ່ງ ເບິດທັງຫົວໃຈເຮົາເລີຍ. ນັ້ນແຫຼະ ແຕ່ລະການເຄົາລົບກາບໄຫວ້ຂອງເຮົາມີຄວາມນອບນ້ອມ ມັນອອກຈາກໃຈເດ້ ອອກຈາກຄວາມຈິງ ອອກຈາກຄວາມຮູ້ສຶກຈິງໆ. ນັ້ນແຫຼະ ບໍ່ແມ່ນບວດມາວ່າຊິຫາລາບສັກກາລະ ຫຼື ກຽດຍົດຊື່ສຽງອີ່ຫຍັງ ບໍ່ໄດ້ສົນໃຈຕົງນັ້ນ. ບວດມາວ່າເພື່ອຫຍັງ? ວ່າຄາລະວາດເປັນຫົນທາງຄັບແຄບ. ນັ້ນແຫຼະ ມັນກັງວົນໃນ ດຽວກໍຍາດມາຫາ ດຽວກໍທຳງານນັ້ນ ດຽວກໍທຳງານນີ້ ດຽວກໍຫ່ວງໜີ້ຫ່ວງສິນ ໂອ້ຍ ສາລະພັດຫຼາຍອາລະຢ່າງ. ແລ້ວຜູ້ທີ່ອອກມາບວດກໍບໍ່ແມ່ນວ່າເຮົາບໍ່ມີຫຍັງ ເຮົາຖິ້ມເບິດແລ້ວແນວຈັ່ງຊັ້ນ. ແຕ່ວ່າມັນເປັນຫຍັງທີ່ຈະມາຂ້ອງກ່ຽວກັບເລື່ອງຂອງໂລກ ດຶງໃຫ້ໃຈລົງໄປໃນທາງຕ່ຳເບິດນັ້ນລະ. ແລ້ວຈຶ່ງພະຍາຍາມອອກມາຢູ່ຜູ້ດຽວຕົວະ ເພື່ອຊິສະຫຼະ. ຕາບໃດທີ່ຕາຍັງເຫັນກັບບຸກຄົນທີ່ຮູ້ຈັກ ຫູຍັງໄດ້ຍິນກັບເລື່ອງລາວຕ່າງໆກັບບຸກຄົນທີ່ຮູ້ຈັກ ມີແຕ່ເລື່ອງໂລກລະເປັນສ່ວນມາກ ແມ່ນບໍ່ລະ? ຕາ ຫູ ຈະມູກ ເຫັນອັນນີ້ລະ ດຶງລັງໄປເໝືອນເດີມ ແລ້ວຈຶ່ງເອົາຕົວເອງອອກມາຢູ່ນຳປ່ານຳເຂົາ ເອົາຕົວເອງອອກມາຢູ່ ແລ້ວເພື່ອຫາເຄື່ອງຢູ່. ປຸຖຸຊົນຄົນທັງຫຼາຍຢູ່ກັບຄວາມຢາກ ຕື່ນຂຶ້ນພັບພຸ້ນ ທຳງານນັ້ນທຳງານນີ້ ມະນຸດເງິນເດືອນກໍຄິດເຖິງເງິນເດືອນ ພວກທຳງານມີເງິນເດືອນກໍດີ ປະເພດວ່າຂ້າລາຊະການຈັ່ງຊີ້ກໍຄິດເຖິງເງິນເດືອນ ກັບຄິດເຖິງຜົນປະໂຫຍດລາຍໄດ້ ຄວາມເຫັນແກ່ຕົວ ຄິດເຖິງແຕ່ຊິເອົາຍົດຖາບັນດາສັກໄປຂົ່ມເຫງ ໄປລັງແກເອົາເຂົາ ຄິດເຖິງແຕ່ສິ່ງທີ່ຕົວເອງຊິໄດ້ ໄປເປັນໜີ້ໄວ້ ດາວລົດໄວ້ແພງໆ ຫຼື ສົ່ງລູກຮຽນເມືອງນອກ ຈັ່ງຊີ້ ຄິດຄວາມຕົວເຫັນແກ່ຕົວນັ້ນແຫຼະ ປຸຖຸຊົນທັງຫຼາຍ ເປັນຈັ່ງຊັ້ນ. ຈັ່ງວ່າເຮົາເຫັນຄວາມເຫັນແກ່ຕົວທັງຂອງຕົນ ມັນກໍໄມ່ຕ່າງກັບຄົນອື່ນ ເຮົາຈຶ່ງເຫັນສາເຫດນີ້ເອງ ຄວາມເຫັນແກ່ຕົວນີ້ເອງ ທີ່ເຮັດໃຫ້ຄົນດີ້ນລົນຂົນຂວາຍທຳລາຍ ແລະ ທຳລາຍເຊິ່ງກັນແລະກັນ ເພື່ອໃຫ້ໄດ້ໃນສິ່ງຕົວເອງປາດຖະໜາ. ຂ້າຄົນກໍໄດ້ ຂ້າສັດກໍໄດ້ ລັກຫຍັງໄດ້ທັງນັ້ນ. ເຮົາເຫັນໂທດຂອງໂຕນີ້ຕ່າງຫາກ ນີ້ຄືສາເຫດຂອງມັນ ຄືຄວາມຢາກນີ້ເອງ. ເຮົາຈຶ່ງຖອນຕົວເອງອອກມາ ແລະ ຈັ່ງວ່າຕາບໃດທີ່ເຮົາຍັງຄຸກຄີຄົນຮູ້ຈັກຢູ່ ດຶງລົງໄປທາງຕ່ຳນັ້ນແຫຼະ ບໍ່ເວົ້າເລື່ອງໄຮ່ນາ ເວົ້າເລື່ອງໝູ່ພວກ ເລື່ອງຫາຢູ່ຫາກິນ ເວົ້າເລື່ອງລວຍ ສາລະພັດ ເວົ້າເລື່ອງອີ່ນັ້ນງາມ ບັກນີ້ງາມ ເວົ້າໄປ ມັນຊິດຶງໄປທາງນັ້ນແຫຼະ ບໍ່ເປັນຫົນທາງອອກຈາກທຸກ ບໍ່ເປັນຫົນທາງອອກຈາກຄວາມວຽນວ່າຍຕາຍເກີດ. ແລ້ວຈັ່ງວ່າ ຟັງໄວ້ດີໆເດີ ຄຳວ່າມິດສາທິດຖິກັບສຳມາທິດຖິ ຖ້າຕັ້ງຈິດຖືກນະ ເປັນຜູ້ມີໄຊຊະນະເກີນ 50% ໝາຍເຖິງວ່າເຫັນຕາມຄວາມເປັນຈິງ ຮຽກວ່າສຳມາທິດຖິ. ຖ້າຈິດທີ່ຕັ້ງເອົາໄວ້ຖືກແລ້ວນີ້ ມີໄຊເກີນ 50 ແລ້ວ ມັນຈະເຫັນແຕ່ຄວາມຈິງ ໄມ່ໃຊ່ຄວາມເຊື່ອ. ຖ້າຕັ້ງຈິດຜິດ ແພ້ ເລີຍ 50 ເໝືອນກັນ. ຕັ້ງຈິດຜິດຄືໄມ່ໄດ້ເຫັນຕາມຄວາມເປັນຈິງ ນັ້ນແຫຼະ ບໍ່ໄດ້ເຫັນຕາມຄວາມເປັນຈິງ. ຖ້າຊິເອົາມາທຽບອີກຂໍ້ໜຶ່ງກໍວ່າ ຄຳວ່າວິຈິກິດສາ ແປວ່າລັງເລສົງໄສນີ້. ບາດນີ້ຖ້າເປັນສຳມາທິດຖິແລ້ວ ບໍ່ມີຄວາມລັງເລສົງໄສຕາມຄວາມຈິງເລີຍ ຕາມຄວາມວ່າສັດໂລກເກີດ ສັດໂລກຕາຍເລີຍ. ສິ່ງໃດສິ່ງໜຶ່ງເກີດເປັນທຳມະດາ ສິ່ງດັບເປັນທຳມະດາເລີຍ ບໍ່ມີຄວາມລັງເລສົງໄສ. ນີ້ກໍເປັນສຳມາທິດຖິອັນໜຶ່ງ. ສັດໂລກຍ່ອມເປັນໄປຕາມກຳ ຄືການກະທຳອັນໂດຍຈິດເຈດຕະນາເຈົ້າຂອງຄິດຂຶ້ນເປັນຕົ້ນແລກ. ບາດນີ້ຖ້າເຮົາຄິດຜິດ ຜິດໄປຢ່າງໃຫຍ່ ຈົມລົງໄປ ຈົມລົງໄປ ເໝືອນກັນກັບຄົນເຮົາທຳຜິດພຽງແຄ່ຊາດດຽວ ແຕ່ອາດຈະໄປຮັບທຸກໂທດທັນ ບາບກຳ ຕ່າງໆ ອີກນັບປະມານຊາດໄມ່ໄດ້ ອາດຈະເປັນລ້ານໆຊາດ ລ້ານໆໂກດຊາດ ເລີຍນັບໄປເປັນກັບເປັນກັນ ເປັນອະສົງໄຂໄປເລີຍ. ນີ້ ທຳຜິດພຽງແຄ່ຊາດດຽວເດ້ນີ້ ຮູ້ຈັກບໍ່ລະ? ນັ້ນແຫຼະ ຈັ່ງວ່າມີຄວາມສຳຄັນເດີ ໃນຄວາມເຫັນນີ້ ເພິ່ນຈຶ່ງວ່າສຳຄັນທີ່ຄວາມເຫັນ ເຫັນບໍ່? ສຳມາທິດຖິ ຄືຄວາມເຫັນຕາມຄວາມເປັນຈິງ ບໍ່ໄດ້ເຫັນໄປຕາມຄວາມເຊື່ອ. ນັ້ນແຫຼະ ຈຶ່ງວ່າໃຫ້ເລືອກເຟ້ນເອົາເດີ ຖືກໝ່ອງຖືກທີ່ແລ້ວ ໄປໄດ້ຈົນເຖິງນິບພານໄດ້. ຖ້າຜິດແລ້ວ ຈົມລົງມະຫາອະເວຈີເໝືອນກັນ. ນີ້ ເປັນຈັ່ງຊັ້ນແຫຼະ. ເຮົາເຊື່ອວ່າສັດໂລກເປັນໄປຕາມກຳຈັ່ງໃດ ເຮົາບໍ່ໄດ້ເຊື່ອເດ້ ອັນກ່ຽວກັບວ່າເປັນໄປຕາມຄຳທຳນາຍ ທີ່ໂລກເຂົາທຳນາຍກັນ ບໍ່ແມ່ນຢ້ານເດ້ ຊິບອກໃຫ້ ອັນຄຳທຳນາຍນັ້ນ ໝໍດູກັບໝໍເດົາ ແມ່ນບໍ່ລະ? ບໍ່ໄດ້ເປັນໄປຕາມວ່າມີສິ່ງສັກສິດຊິດົນບັນດານ ເປັນໄປຕາມຄົນໃຫ້ພອນ ບໍ່ໄດ້ເປັນເດ້ ບໍ່ໄດ້ເປັນໄປຕາມຄົນສາບແຊ່ງເດ້. ນີ້ເຮົາບໍ່ໄດ້ສົນໃຈຕົງນີ້. ນີ້ແຫຼະ ເຮົາເຫັນວ່າເປັນໄປຕາມສິ່ງທີ່ຕົວເອງຄິດ ເປັນໄປຕາມສິ່ງທີ່ຕົວເອງກະທຳ ນັ້ນຕ່າງຫາກ ແລ້ວກໍເປັນໄປຕາມຄວາມຈິງອີກ. ແລະ ຖ້າບໍ່ມີທຳມະພະພຸດທະເຈົ້າ ເຮົາຈະໄມ່ຮູ້ອະໄລເລີຍ. ເຂົ້າໃຈບໍ່ລະ? ທຳມະພະພຸດທະເຈົ້າ ຖ້າປຽບແລ້ວເປັນດັ່ງວ່າເຜົ່າພັນແຫ່ງດວງອາທິດ ໃຫ້ແສງສະຫວ່າງສະເໝີກັນເບິດ. ຈຶ່ງຮຽກວ່າທຳ. ທຳນີ້ເປັນຂອງໂລກ ເປັນຂອງສັດໂລກ ບໍ່ມີແບ່ງ ບໍ່ມີແຍກ. ຜູ້ໃດນຳຄວາມຈິງອັນນີ້ເຂົ້າໄປຝຶກຫັດປະຕິບັດ ເຖິງນິບພານເໝືອນກັນ ບໍ່ກ່ຽວກັບສາສະໜາອີກ. ເອີ້ນວ່າທຳຫັ້ນນະ ບໍ່ໄດ້ກ່ຽວ ບໍ່ໄດ້ຫ້າມສາສະໜາພຸດ ຄຣິດ ອິດສະລາມ. ພຸດ ຄຣິດ ອິດສະລາມຊິຖືຜີກໍຖືອັນດຽວກັນນັ້ນແຫຼະ ຖືການຂໍຮ້ອງອ້ອນວອນ ສວດມົນຂໍ ຖືພິທີກຳຕ່າງໆ ເພື່ອຈະແກ້ໃຫ້ຕົວເອງຢູ່ດີມີສຸກ ໄປຈັ່ງຊີ້. ນັ້ນແຫຼະຄືຄວາມເຫັນຜິດ. ບາດນີ້ເຂົາວ່າຄົນໃນພຸດ ກໍຊິໄປຕ່າງໝ່ອງໃດ? ເພາະວ່າມິດສາທິດຖິ ມັນກະ ຄວາມເຫັນຜິດມັນກະຢູ່ໄດ້ນຳທຸກຄົນ ບໍ່ໄດ້ກ່ຽວກັບວ່າຢູ່ໃນສາສະໜາໃດສາສະໜາໜຶ່ງ. ທຳມະຄືຄວາມຈິງ ເປັນຊັ້ນ ມັນບໍ່ແບ່ງແຍກເດ້. ເກີດມາກໍເຈັບໄຂ້ໄດ້ປ່ວຍເໝືອນກັນ ບໍ່ແບ່ງແຍກເດ້ວ່າອັນອື່ນບໍ່ປ່ວຍເດີ ປ່ວຍເໝືອນກັນ. ບຸກຄົນທີ່ຮັກຕາຍຮ້ອງໄຫ້ເສຍໃຈເໝືອນກັນ ຫິວຮ້ອນໜາວເໝືອນກັນແໝ. ນີ້ແໝ ນີ້ລະເອີ້ນວ່າທຳມະແໝ ບໍ່ໄດ້ແບ່ງແຍກເດ້. ບໍ່ໄດ້ກ່ຽວກັບວ່າສາສະໜາໃດເດ້ນີ້. ສັດກໍເໝືອນກັນ ພາກມັນແມ່ລູກງົວລູກຄວາຍ ໄຫ້ນຳກັນງອຍແງຄືກັນ ແມ່ນບໍ່ລະ? ແລ້ວຊັ້ນຕົວະ ມັນກໍມີຄວາມຮູ້ສຶກດຽວກັນນັ້ນ. ນັ້ນແຫຼະ ເຖິງວ່າພວກເຮົາຄວນສຳນຶກລະລຶກເຖິງຄວາມຕາຍເອົາໄວ້ມັ້ງ. ວັນໜຶ່ງເຮົາຕ້ອງຈາກກັນ. ເຂົາບໍ່ຈາກເຮົາ ເຮົາກໍຕ້ອງຈາກເຂົາ, ບໍ່ຈາກເປັນກໍຕ້ອງຈາກຕາຍ. ແຕ່ວ່າກ່ອນມັນຊິຕາຍ ຄວນທຳຄວາມເຂົ້າໃຈກັບຕົວເອງໃຫ້ຍິ່ງໆ ໃຫ້ເຫັນຕາມຄວາມເປັນຈິງ ວ່າເຮົານີ້ເກີດມາທຸກເພາະອະໄລນີ້ ເນຍ ເຫັນເຂົ້າມາ ເຫັນເຂົ້າມາ ເກີດມານີ້ທຳມາຫາກິນນີ້ ທຸກເພາະວ່າຫຍັງ? ຕັນຫາອຸປາທານ ກາມລາຄະບໍ? ຄວາມຢາກໄດ້ດີມີເປັນບໍ? ຫຼືຄວາມບໍ່ເຫັນຄວາມຈິງ? ເນຍ ຄົ້ນມັນເຂົ້າມາ ຄົ້ນມັນເຂົ້າມາໃນຕົນເອງນັ້ນແຫຼະ. ນັ້ນແຫຼະ ຈັ່ງວ່າເວລາເຮົາຍ່າງໄປທຳມະດານີ້ ຮຽກວ່າທຳມະວິຈະຍະ ເລືອກເຟ້ນທຳ ຫຼືພິຈາລະນາທຳກໍໄດ້. ເວລາເຮົາມີເວລາເດີນຈົງກົມກໍເດີນທຳຈິດໃຫ້ຕັ້ງໝັ້ນຊະ, ນັ່ງຈິດຕັ້ງໝັ້ນຊະ, ຢືນຈິດຕັ້ງໝັ້ນຊະ ຫຼືນອນທຳໃຫ້ຈິດຕັ້ງໝັ້ນ, ນອນສະມາທິ ເດີນສະມາທິ ຢືນສະມາທິ. ສະມາທິແປວ່າຈິດຕັ້ງໝັ້ນ. ບໍ່ໄດ້ເປັນທ່າ ຈະເອົາທ່າໃດກໍໄດ້ທັງນັ້ນ, ບໍ່ໄດ້ຢືນຢັນ ບໍ່ໄດ້ຜູກຂາດ ໄດ້ທັງນັ້ນ. ແລະຈຶ່ງບອກຄົນໃຫ້ຫາທີ່ຢູ່ ທີ່ຢູ່ແຫ່ງໃຈ ຮຽກວ່າຊົງຊານ ຈະເລີນຊານ ຫຼືທຳສະມາທິເພື່ອໃຫ້ເກີດຈິດຕັ້ງໝັ້ນ. ເມື່ອມັນຕັ້ງໝັ້ນ ມັນມີກຳລັງແລ້ວ ມັນຈຶ່ງຈະເຫັນ ເຫັນຄວາມຄິດເຈົ້າຂອງ ເຫັນສິ່ງຕ່າງໆທີ່ມັນເປັນໄປ ວ່າມັນເປັນຂອງບໍ່ຈີລັງຢັ້ງຢືນບໍ່ ວ່າມັນເດີນທາງເຂົ້າສູ່ຄວາມເສື່ອມສະຫຼາຍແຕກດັບ ຫຼືຕາຍບໍ່ ເຫັນຕົວນີ້ຕ່າງຫາກ ກໍນ້ອມເຂົ້າມາ ແມ້ນຕົວເຮົາກໍຈະເປັນເຊັ່ນນັ້ນເດ້ບັດ ນະ ມັນກໍຍອມຮັບໄປເລື້ອຍ ຍອມຮັບໄປເລື້ອຍ. ຜູ້ໃດເປັນ ຜູ້ໃດຕາຍ ມັນຈະເອົາທຸກມາຈາກໃສ? ມັນບໍ່ນຶກ ມັນບໍ່ປຸງ ມັນບໍ່ແຕ່ງ ເພາະມັນຍອມຮັບ ມັນຍອມຮັບ ເປັນທຳມະດາ ເປັນແຄ່ຄຳເວົ້າທີ່ຕອບໂຕ້ກັນຊື່ໆ. ນັ້ນແຫຼະ ເອົາ ພໍລະ.